Hello my dear students, welcome to the class. ଦେଖ ପିଲେ, ଆମେ ଫାର୍ଷ୍ଟ ଲେକ୍ଚରରେ ସେ ସଫ୍ଟୱେୟାର, ଫାର୍ଷ୍ଟ ଲେକ୍ଚରରେ software and its classification already ପଢ଼ି ସାରିଲାନ। ସେକେଣ୍ଡ ଲେକ୍ଚରରେ ଯେନ୍ଟା କି ଆମେ ସଫ୍ଟୱେୟାର ଯେନ୍ତା ଟାଇପ୍ସ ଥିଲା, କେତେଟା ଟାଇପ୍ସର ଅଛି? ଟୁ ଟାଇପ୍ସର ଅଛି। ତ one is system software and another is application software. ତ ଫାର୍ଷ୍ଟ ଗୋଟେ ଭିଡିଓରେ ଆମେ ସିଷ୍ଟମ ସଫ୍ଟୱେୟାର ଭିତରେ ଅଲରେଡି ପଢ଼ି ସାରିଲାନ ବେଲେ, ସିଷ୍ଟମ ସଫ୍ଟୱେୟାର କାଣା, ସେ ତାର ଭିତରେ କେନ୍ କେନ୍ଟା ଫଙ୍କସନ ଅଛି, ଯେନ୍ଟା କି operating system types ହେଲା, ସିଷ୍ଟମ ୟୁଟିଲିଟି ଗୋଟେ ଯେନ୍ଟା ହେଲା, ଆଉ ଗୋଟେ ଡିଭାଇସ୍ ଟାଇପ୍। ତ ଟୋଟାଲ ତିନିଟା କନସେପ୍ଟ ଆମେ ସିଷ୍ଟମ ସଫ୍ଟୱେୟାର ଅଣ୍ଡରରେ ପଢ଼ି ସାରିଲାନ। ତ ଆଜି ଯେନ୍ଟା ଆଜିର ଟପିକ ହେଲା ପିଲେ, ଆଜି ଯେନ୍ ଟପିକ ପଢ଼ମା, ସିଷ୍ଟମ ସଫ୍ଟୱେୟାର ଗୋଟେ ସବ୍ ଟାଇପ୍ସ ହେ, ଗୋଟେ ସବ୍ ପାର୍ଟସ ହେ। ସେଟା ହେଲା କାଣା? ୟୁଟିଲିଟି ସଫ୍ଟୱେୟାର। ତାକେ ଆମେ ଲିଖିଦେଲା କାଣା? Utility software or programming tools. Programming tools. ତ ଦେଖ, ଇ ଯେ utility software or programming tools ଯେନ୍ ଅଛି ପିଲେ, ଇ ଟପିକ ଉପରେ ଆଜି ଡିସ୍କସନ କରମା। ଆମର ଫାର୍ଷ୍ଟ ଗୋଟେ video software types ରେ ସରଲା, ସେକେଣ୍ଡ ଭିଡିଓ ଯେନ୍ଟା system software types ରେ ସରଲା। ତିନ ନମ୍ବର ଭିଡିଓ ଯେନ୍ ଆମେ ପଢ଼ମା, ତିନ ନମ୍ବର ଭିଡିଓ ଯେନ୍ ଆମେ ଦେଖମା ଆମେ, ସେଟା ହେଲା ୟୁଟିଲିଟି ସଫ୍ଟୱେୟାର ଅର୍ ତାକେ ଏକା କୁହାଯାଏସି କାଣା? ପ୍ରୋଗ୍ରାମିଂ ଟୁଲ୍ସ ବୋଲିକିନା। ନେକ୍ସଟ ଆଉ ଗୋଟେ ଭିଡିଓରେ ଆମେ total application software କେ ଆଉ ଥରେ ଡିଫାଇନ୍ କରମା ବେଲେ, କେତେଟା types of application software ଅଛି, କାଣା କାଣା ଅଛି, କେନ୍ତା ଟାଇପର ୱାର୍କ ହେସି, କେନ୍ ହିସାବରେ ଏକ୍ସାମ୍ପଲ ଦେଇକିନା ଆମେ ତାକେ କ୍ଲିୟର ବୁଝବା। ହେଲା? ତ ଦେଖ, ଆଜିର ଯେନ୍ ଟପିକ ହେଲା ୟୁଟିଲିଟି ସଫ୍ଟୱେୟାର ଅର୍ ତାକେ ଆଉ ଗୋଟେ ଫର୍ମାଟରେ ଆମେ କାଣା କହୁଛୁ? ପ୍ରୋଗ୍ରାମିଂ ଟୁଲ୍ସ ବୋଲି କହୁଛୁ। ତ programming tools actually କାଣା ପିଲେ? What is programming tools? ଏଟାକେ ଭଲସେ ଦେଖ, ଏବେ ଡିସ୍କ୍ରିପସନ ଦେଇକିନା ପଢ଼ବା କି ଯେ programming tools actually କାଣା ହେ। ହେଲା? ତ ଦେଖ ପିଲେ, ପ୍ରୋଗ୍ରାମିଂ ଟୁଲ୍ସ। ତ ଦେଖ, ପ୍ରୋଗ୍ରାମିଂ ଟୁଲ୍ସ ଦେଖବାର ଆଗରୁ ଆମେ ଆଉ ଟିକେ ଗୋଟେ ଜିନିଷ, ନର୍ମାଲ ଜିନିଷ କେ କନସେପ୍ଟ କ୍ଲିୟର ହମା। ସେଟା ହେଲା କାଣା କି ଯେ ଆମେ ଜାନିଛୁ ବୋଲେ ଗୋଟେ ଜିନିଷ କି ୟୁଜର ଯେତେବେଲେ ବି ଇଣ୍ଟରାକ୍ସନ କରସି, ୟୁଜର ପହଲା କାହାର ସେ ଇଣ୍ଟରାକ୍ସନ କରବା? Directly hardware component ସେ ଇଣ୍ଟରାକ୍ସନ କରି ପାରବା କେ? କେବେ ବି ନି କରିପାରେ। ତ ୟୁଜର ଯେତେବେଲେ ବି ଇଣ୍ଟରାକ୍ସନ ହବା, ପହଲା କାହାର ସେ ଇଣ୍ଟରାକ୍ସନ ହବା? ସଫ୍ଟୱେୟାର ସାଙ୍ଗେ। ଆଉ ସେହି ସଫ୍ଟୱେୟାର ଏକା ଡାଇରେକ୍ଟଲି କମାଣ୍ଡ କାହାକେ ଦଉଛେ? ହାର୍ଡୱେୟାର କେ କମାଣ୍ଡ ଦେବା। ତ ଏଟା ଏତକି ଟୋଟାଲ ଆମର କାମ ହେଇ ପାରସି। ତ user directly interaction ଦେବା କାହାକେ? Software K. And software directly interaction ଦେବା କାହାକେ? ହାର୍ଡୱେୟାର କମ୍ପୋନେଣ୍ଟ କେ। ତ ଗୋଟେ ଜିନିଷ ଦେଖ ପିଲେ, ଯେତେବେଲେ ହାର୍ଡୱେୟାର ଆଉ ସଫ୍ଟୱେୟାର ଭିତରେ ଇଣ୍ଟରାକ୍ସନଟା ହଉଥିଲା, ହାର୍ଡୱେୟାର ଆଉ ସଫ୍ଟୱେୟାର ଭିତରେ ଯେତେବେଲେ ଇଣ୍ଟରାକ୍ସନଟା ହଉଥିଲା, ସେଟା କେନ୍ ସଫ୍ଟୱେୟାର ଟାଇପ୍ସର ଅଣ୍ଡରରେ ଆସୁଥିଲା? ସେଟା ହେଲା କାଣା? ସିଷ୍ଟମ ସଫ୍ଟୱେୟାର। ବୁଝିହେଲା? ଆଉ ଯେତେବେଲେ ସଫ୍ଟୱେୟାର ଆଉ ୟୁଜର ଭିତରେ ଇଣ୍ଟରାକ୍ସନ ହବା, ୟୁଜର ଆଉ ସଫ୍ଟୱେୟାର ଭିତରେ ଯେତେବେଲେ ଇଣ୍ଟରାକ୍ସନ ହବା, ସେଟା କେନ୍ type of software? ସେଟା ହେଲା କାଣା? Application software. Application software ଯେନ୍ଟା କି ଆମେ ଆପ୍ ବୋଲି କହୁଛୁ। ହେଲା? ଯେନ୍ଟା କି ଆମେ ଆପ୍ ବୋଲି କହୁଛୁ, ଆପ୍ଲିକେସନ ସଫ୍ଟୱେୟାର ଯେନ୍ଟା। ତ ବୁଝିପାରିଲ ମୁଁ କାଣା କହିଲି? ଯେତେବେଲେ ବି ହାର୍ଡୱେୟାର ଆଉ ସଫ୍ଟୱେୟାର ସାଙ୍ଗେ ଇଣ୍ଟରାକ୍ସନ ହବା, ସେଟା ହେଲା ସିଷ୍ଟମ ସଫ୍ଟୱେୟାର। ଆଉ ଯେତେବେଲେ ସଫ୍ଟୱେୟାର ଆଉ ୟୁଜର ଭିତରେ ଇଣ୍ଟରାକ୍ସନ ହବା, ତାକେ ଆମେ ଆପ୍ଲିକେସନ ସଫ୍ଟୱେୟାର ହିସାବରେ ବୁଝିପାରମା ପିଲେ। ହେଲା? ତ ଇନ ଦେଖ, ଯେତେବେଲେ ଆମେ ପ୍ରୋଗ୍ରାମିଂ ଟୁଲ୍ସ, ଏବେ ଆମ ଟପିକ ଆସିଲା। ତ ଟପିକରେ କାଣା ଅଛି? ପ୍ରୋଗ୍ରାମିଂ ଟୁଲ୍ସ। ତ programming tools actually କାଣା ପିଲେ? ଯେତେବେଳେ ଆମେ ନା ଏକା ଦେଖୁଛୁ ପ୍ରୋଗ୍ରାମିଂ ବୋଲିକିନା। ହେଲା? ତ ପ୍ରୋଗ୍ରାମିଂ ଟୁଲ୍ସ ରେ ଟୋଟାଲ ତିନିଟା କନସେପ୍ଟ ଆମେ ପଢମା। ତ ପହଲା ବୁଝବା କାଣା? ପ୍ରୋଗ୍ରାମିଂ ଲାଙ୍ଗୁଏଜ କାଣା ଯେ? ପ୍ରୋଗ୍ରାମିଂ ଲାଙ୍ଗୁଏଜ। ଦୁଇ ନମ୍ବର ଜିନିଷ ହେଲା କାଣା? ଲାଙ୍ଗୁଏଜ ଟ୍ରାନ୍ସଲେଟର। ଆଉ ତିନ ନମ୍ବର ଜିନିଷ ହେଲା କାଣା? ଆଉ ଗୋଟେ ଲାଙ୍ଗୁଏଜ ଟ୍ରାନ୍ସଲେଟର ପରେ ଆଉ ଗୋଟେ ଜିନିଷ ଅଛି କାଣା? ସର୍ଟ ଫର୍ମରେ ମୁଁ ଲେଖି ଦଉଛେ ପିଲେ, IDE, integrated development environment, ଯାକେ ଆମେ କାଣା କହୁଛୁ? ସଫ୍ଟୱେୟାର। ଆଉ ସଫ୍ଟୱେୟାର ନାଇଁ, ଯେନ୍ଟା କି ଆମେ programme development tools ବୋଲି ଲେଖି ପାରମା। ହେଲା? ତାକେ ଆମେ କାଣା କହୁଛୁ? Programme development. କାଣା? ଟୁଲ୍ସ, ପ୍ରୋଗ୍ରାମ ଡେଭଲପମେଣ୍ଟ ଟୁଲ୍ସ। ତ ଦେଖ ପିଲେ, ଯେନ୍ତା କି ଆଇଡିଇ ବୋଲେ ଆମେ ଜାଣିଛୁ, ଆଇଡିଇ ର ଫୁଲ୍ ଫର୍ମ ହେଲା କାଣା? ଇଣ୍ଟିଗ୍ରେଟେଡ୍ ଡେଭଲପମେଣ୍ଟ ଏନଭାରମେଣ୍ଟ। ଆଉ ସେଟାକେ ଏକା ଆମେ କାଣା କହୁଛୁ? ପ୍ରୋଗ୍ରାମ ଡେଭଲପମେଣ୍ଟ ଟୁଲ୍ସ ବୋଲିକିନା କହୁଛୁ। ତ ଗୋଟେ ଜିନିଷ ପହିଲା ଦେଖ, ଦୁଇ ଜଣଙ୍କର ଭିତରେ ଯେତେବେଳେ ଆମେ ପ୍ରୋଗ୍ରାମିଂ ଲାଙ୍ଗୁଏଜ, ଲାଙ୍ଗୁଏଜ ଟ୍ରାନ୍ସଲେଟର ଆଉ ପ୍ରୋଗ୍ରାମ ଡେଭଲପମେଣ୍ଟ ଟୁଲ୍ସ ପଢବା, ଇ ତିନିଟା କନସେପ୍ଟ ହେଲା କାହାର ଅଣ୍ଡର ଆସବା? ପ୍ରୋଗ୍ରାମିଂ ଟୁଲ୍ସ ର ଅଣ୍ଡର ଏକା ଆସବା, ହେଲା। ତ ପ୍ରୋଗ୍ରାମିଂ ଟୁଲ୍ସ ବେଲେ କାଣା? ଯେତେବେଳେ ଆମେ ୱାନ୍ ଟାଇପ୍ ଅଫ୍ ପ୍ରୋଗ୍ରାମ କେ ଡେଭଲପ କରିଛୁ, ୱାନ୍ ଟାଇପ୍ ଅଫ୍ ପ୍ରୋଗ୍ରାମିଂ ଲାଙ୍ଗୁଏଜ ରେ କିଛିଟା ଟାଇପ୍ସ ଅଫ୍ ସଫ୍ଟୱେୟାର କେ ଆମେ ବନେଇଛୁ ଆଉ ସେହି ପ୍ରୋଗ୍ରାମିଂ ଲାଙ୍ଗୁଏଜ ର ହେଲ୍ପସ ରେ ଯେତେବେଳେ କମ୍ପ୍ୟୁଟର କେ ଅଣ୍ଡରଷ୍ଟେବଲ କରିଛୁ କିମ୍ବା କମ୍ପ୍ୟୁଟର କିଛି ସଫ୍ଟୱେୟାର କେ ଡେଭଲପ କରିଛୁ, ସେ ଟୋଟାଲ କନସେପ୍ଟ ସବୁଟା କାହାର ଅଣ୍ଡରରେ ଆସବା? ସେଟା ଆସବା ପ୍ରୋଗ୍ରାମିଂ ଟୁଲ୍ସ ର ଅଣ୍ଡରରେ, ହେଲା। ତ ପହଲା ଜିନିଷ ଦେଖ ପିଲେ, ପ୍ରୋଗ୍ରାମିଂ ଲାଙ୍ଗୁଏଜ ଯେନ୍ ଅଛେ, ଟୋଟାଲ ଯେତ୍କି ବି ପ୍ରୋଗ୍ରାମିଂ ଲାଙ୍ଗୁଏଜ ଅଛେ, ସେଟା ସି ଲାଙ୍ଗୁଏଜ ହେଲା, C++ language ହେଲା, ଜାଭା ହେଲା, ପାଇଥନ ହେଲା, ଯାହା ବି ହେଲା, ରୁବି ହେଲା, ଯେତ୍କି ବି ଲାଙ୍ଗୁଏଜ ଅଛି, ସବୁ ଟୋଟାଲ ଲାଙ୍ଗୁଏଜ କେନ୍ ଲାଙ୍ଗୁଏଜର ଅଣ୍ଡରରେ ଆସବା ପିଲେ? ସେଟା ହେଲା ହାଇ ଲେଭେଲ ଲାଙ୍ଗୁଏଜ। ବୁଝିପାରିଲ ମୁଁ କାଣା କହିଲି? ଟୋଟାଲ ଯେତ୍କି ବି ପ୍ରୋଗ୍ରାମିଂ ଲାଙ୍ଗୁଏଜର କନସେପ୍ଟ ଅଛେ, ସେ ପ୍ରୋଗ୍ରାମିଂ ଲାଙ୍ଗୁଏଜର କନସେପ୍ଟ କାହାର ଅଣ୍ଡର ଆସବା? ହାଇ ଲେଭେଲ ଲାଙ୍ଗୁଏଜର ଅଣ୍ଡର ଆସବା। ଏଟା ହେଲା କାଣା? High level language. ବୁଝିପାରିଲ ଏତ୍କି? ତ ଗୋଟେ ଜିନିଷ ଦେଖ, ଏବେ ଯେନ୍ ପ୍ରୋଗ୍ରାମିଂ ଲାଙ୍ଗୁଏଜ ଆମେ ଯେନ୍ କହିଲା, ସବୁ କାହାର ଲାଙ୍ଗୁଏଜର ଅଣ୍ଡର ଆସବା? ହାଇ ଲେଭେଲ ଲାଙ୍ଗୁଏଜର ଅଣ୍ଡର ଆସବା। ଇତାର କିଛି ଏକ୍ସାମ୍ପଲ ମୁଇଁ ଦଉଛେ ପିଲେ, ଦେଖ, ଯେନ୍ତା କି ଜାଭା, ସି ଲାଙ୍ଗୁଏଜ, C++ ହେଲା, ଦେନ୍ ପାଇଥନ ହେଲା, ଦେନ୍ ରୁବି ହେଲା, ଏଟସେଟ୍ରା। ଯେତ୍କି ବି ଲାଙ୍ଗୁଏଜ ଅଛି, ଟୋଟାଲ ପ୍ରୋଗ୍ରାମିଂ ଲାଙ୍ଗୁଏଜର ଯାହା ବି କନସେପ୍ଟ, ସେଟା ସବୁ କାହାର ଅଣ୍ଡର ଆସବା? ହାଇ ଲେଭେଲ ଲାଙ୍ଗୁଏଜର ଅଣ୍ଡର ଆସବା। ଆଚ୍ଛା, ଲାଙ୍ଗୁଏଜର ମୁଇଁ ଅଲରେଡି ତୁମକୁ ବତେଇ ସାରିଛେ ପିଲେ, ଲାଙ୍ଗୁଏଜର ଭିଡିଓ ଅଲରେଡି ଅପଲୋଡ ହେଇ ସାରିଛେ। ତ ମୁଇଁ ଲାଙ୍ଗୁଏଜର ତୁମକୁ ବତେଇ ସାରିଛେ କି ଯେ କେନ୍ଟା ଲୋ ଲେଭେଲ ଲାଙ୍ଗୁଏଜ, କେନ୍ଟା ହାଇ ଲେଭେଲ ଲାଙ୍ଗୁଏଜ। ଲୋ ଲେଭେଲ ଲାଙ୍ଗୁଏଜଟା କମ୍ପ୍ୟୁଟର ବୁଝି ପାରସି କି ନେଇ ପାରେ, କି ହାଇ ଲେଭେଲ ଲାଙ୍ଗୁଏଜ କମ୍ପ୍ୟୁଟର ବୁଝି ପାରସି କି କାଣା, ହେଲା। ତା ଟୋଟାଲ ପୁରା ଟୋଟାଲ ଡେସ୍କ୍ରିପସନ ମୁଇଁ ତୁମକୁ ଲାଙ୍ଗୁଏଜର ଚାପ୍ଟର ବତେଇ ଦେଇଛେ। ତ ଯେନ୍ ମାନେ ବି ଭିଡିଓ ନେଇ ଦେଖବାର ତେଲି, play list already video ଅଛେ କମ୍ପ୍ୟୁଟର ଲାଙ୍ଗୁଏଜ ବୋଲିକିନା। ତ ଲାଙ୍ଗୁଏଜର ଭିଡିଓ କେ ଭଲସେ ଦେଖି ଦିଅ। ବୁଝିହେଲା? ନେକ୍ସଟ ଆଗକେ ଯିମା ଆମେ। ଦେଖ ତ, ଯେତେବେଳେ ଆମେ ପ୍ରୋଗ୍ରାମିଂ ଲାଙ୍ଗୁଏଜ କେ କାଁ ଯେ ଡେଭଲପ କରୁଛୁ ପିଲେ, କ୍ୱେଶ୍ଚନ ଦେଖ, ପହଲା ତ ଜାନଲ ପ୍ରୋଗ୍ରାମିଂ ଲାଙ୍ଗୁଏଜ ହାଇ ଲେଭେଲ ଲାଙ୍ଗୁଏଜର କନସେପ୍ଟ, ଏକ୍ସାମ୍ପଲ କାଣା ଜାନଲ। ତ ଏବେ ମୁଁ ଗୋଟେ କ୍ୱେଶ୍ଚନଟା ତୁମକୁ ଦେଲି କି ଯେ ପ୍ରୋଗ୍ରାମିଂ ଲାଙ୍ଗୁଏଜ ଆମେ କାଁ ଯେ ଡେଭଲପ କଲା, why, reason ହେଲା କାଣା? ତ ଗୋଟେ ଜିନିଷ ଦେଖ, ଯେତେବେଳେ ଆମେ ଲୋ ଲେଭେଲ ଲାଙ୍ଗୁଏଜର କନସେପ୍ଟ କି ୟୁଜ୍ କରୁଥିଲା ପିଲେ, ତ ଲୋ ଲେଭେଲ ଲାଙ୍ଗୁଏଜର କନସେପ୍ଟ ହେଲା କେନ୍ଟା? ଯେନ୍ଟା କି ବାଇନାରୀ ଲାଙ୍ଗୁଏଜ ବୋଲି ଆମେ କହୁଛୁ ୟା ଫିର୍ ଆସେମ୍ବଲି ଲାଙ୍ଗୁଏଜ ବୋଲିକିନା ଆମେ ଜାଣୁଛୁ, ହେଲା। ବଟ୍ ସେହି ଲାଙ୍ଗୁଏଜରେ କାଣା, ବହୁତ କମ୍ ଟାଇମ୍ରେ, ମାନେ ବହୁତ କମ୍ ଫଙ୍କସନ୍ ଆମେ କରିପାରୁଥିଲା, ବହୁତ କମ୍ ଟାଇପିଂ କରୁଥିଲା, ବହୁତ କମ୍ ହିସାବରେ ତାର ଫର୍ମାଟ ମାନେ ଲେଖି ପାରୁଥିଲା, because ସେଟା ହେତ୍କି ଆଡଭାନ୍ସ ଭର୍ଜନ ନି ଥାଇ କି ଯେ ଆମର କମ୍ପ୍ୟୁଟର ସିଷ୍ଟମ କେ ଅଧିକା ସ୍ପିଡଲି ଫଙ୍କସନ କରବାର ଲାଗି ତାକେ ଆମେ ୟୁଜ୍ କରି ନି ପାରୁଥାଇ। ତ ସେଥିଲାଗି ୱାନ୍ ଟାଇପ୍ ଅଫ୍ ଆଉ ଗୋଟେ ଲାଙ୍ଗୁଏଜ ଡେଭଲପ କରିଛୁ, ଯେନ୍ଟା କି 0 ଆଣ୍ଡ 1 ଫର୍ମାଟରେ ଆମେ ଲେଖି ବି ନି ପାରୁଥାଇ, ବୁଝି ବି ନି ପାରୁଥାଇ କି କିଛି ଆଉଟପୁଟ୍ ବି ଆମେ ପାଇ ନି ପାରୁଥାଇ, ଜାନି ବି ନି ପାରୁଥାଇ। ତ ସେଥିଲାଗି ୱାନ୍ ଟାଇପ୍ ଅଫ୍ ଆଡଭାନ୍ସ ଫର୍ମାଟରେ ହ୍ୟୁମାନ୍ ଅଣ୍ଡରଷ୍ଟେବଲ୍ ଫର୍ମାଟ ଆଉ ଫାଷ୍ଟ ୱାର୍କିଂ ଫଙ୍କସନ୍ ହିସାବରେ ଆଉ ଗୋଟେ ଲାଙ୍ଗୁଏଜଟା ଆମେ ଡେଭଲପ କରିଛୁ, ଯେନ୍ଟା କି ହେଲା କାଣା? ହାଇ ଲେଭେଲ ଲାଙ୍ଗୁଏଜ। ଆଉ ହାଇ ଲେଭେଲ ଲାଙ୍ଗୁଏଜର ଟୋଟାଲ ଯେତ୍କି ବି ଲାଙ୍ଗୁଏଜ ଆମେ ଡେଭଲପ କଲା, ସେଟା ଆସବା କାଣା? ପ୍ରୋଗ୍ରାମିଂ ଲାଙ୍ଗୁଏଜର ଅଣ୍ଡରରେ। ବୁଝିପାରିଲ କାଁ ଥିଲେ ପ୍ରୋଗ୍ରାମିଂ ଲାଙ୍ଗୁଏଜ ଡେଭଲପ ହେଲା? Because total programme K run କରବାର ଲାଗି, ଫଙ୍କସନ କରବାର ଲାଗି ଆମକୁ ଲୋ ଲେଭେଲ ଲାଙ୍ଗୁଏଜ ରେ ହେତକି ଆମକୁ ସଫିସିଏଣ୍ଟ କାପାସିଟି ନି ମିଲି ପାରଥାଇ, ଅଧିକା ଆମକୁ ଫଙ୍କସନ କରି ନି ପାରୁଥାଇ। ତ ସେଥିର୍ଲାଗି ଆଉ ଗୋଟେ ଲାଙ୍ଗୁଏଜ ଆମକୁ ଆଡଭାନ୍ସ ଭର୍ଜନ ଲାଙ୍ଗୁଏଜଟେ, ଯେଟା କି ହ୍ୟୁମାନ୍ ଅଣ୍ଡରଷ୍ଟେବଲ୍ ଫର୍ମାଟ ସେଟା ଲେଖି ପାରମା, that type of language ଗୋଟେ ଆମେ ଡେଭଲପ କରିଥିଲା। ସେଟା କି କାଣା କୁହାଗଲା? ପ୍ରୋଗ୍ରାମିଂ ଲାଙ୍ଗୁଏଜ ବୋଲି କୁହାଗଲା। ବୁଝିହେଲା? ତ ଏଇ ଯେନ୍ ପ୍ରୋଗ୍ରାମିଂ ଲାଙ୍ଗୁଏଜ ଆମେ କହିଲା ପିଲେ, ଇ ପ୍ରୋଗ୍ରାମିଂ ଲାଙ୍ଗୁଏଜରେ ମେନଲି ଆମେ କେନ୍ କେନ୍ ଲାଙ୍ଗୁଏଜ କେ ଜାନସୁ? ସି ଲାଙ୍ଗୁଏଜ ହେଲା, C++ language ହେଲା, ଜାଭା ହେଲା, ପାଇଥନ ହେଲା, ରୁବି ହେଲା, ଇ ସବୁ ଲାଙ୍ଗୁଏଜ ହେଲା କାଣା? ପ୍ରୋଗ୍ରାମିଂ ଲାଙ୍ଗୁଏଜ। ତ ବୁଝିପାରିଲ ପ୍ରୋଗ୍ରାମିଂ ଲାଙ୍ଗୁଏଜ କାଣା ଯେ? ତ ଏବେ ଦେଖ, ଯେନ୍ ପ୍ରୋଗ୍ରାମିଂ ଲାଙ୍ଗୁଏଜ କେ ଆମେ ଡେଭଲପ କରିଛୁ, ସେ ପ୍ରୋଗ୍ରାମିଂ ଲାଙ୍ଗୁଏଜଟା କମ୍ପ୍ୟୁଟର ବୁଝି ପାରବା ଭାଇ ପିଲେ? କମ୍ପ୍ୟୁଟର ତ ବୁଝି ନି ପାରେ। ତ ଯଦି କମ୍ପ୍ୟୁଟର ବୁଝି ନି ପାରେ, କମ୍ପ୍ୟୁଟର ଓନଲି କେନ୍ଟା ବୁଝସି? ବାଇନାରୀ ଲାଙ୍ଗୁଏଜ ବୁଝସି। ମେସିନ୍ ଅଣ୍ଡରଷ୍ଟେବଲ୍ ଫର୍ମାଟ କାଣା? ଓନଲି ବାଇନାରୀ, 0 ଆଣ୍ଡ 1 ର କନସେପ୍ଟ। ମେସିନ୍ କେନ୍ଟା ବୁଝି ପାରବା? ଓନଲି 0 ଆଣ୍ଡ 1 ହିଁ ବୁଝି ପାରବା, ଯାହାକି ଆମେ କାଣା କହୁଛୁ? ବାଇନାରୀ କହୁଛୁ, ବାଇନାରୀ ଲାଙ୍ଗୁଏଜ ବୋଲି କହୁଛୁ। ତ ଆମେ ତ ଲେଖିଛୁ ପ୍ରୋଗ୍ରାମିଂ ଲାଙ୍ଗୁଏଜ ରେ, ବଟ୍ ଆମର କମ୍ପ୍ୟୁଟର କେ ଆମେ କେନ୍ ଲାଙ୍ଗୁଏଜ ରେ ବତାବାର ଅଛେ? ବାଇନାରୀ ଲାଙ୍ଗୁଏଜ ରେ ବତାବାର ଅଛେ। ତ ଯେନ୍ ବାଇନାରୀ ଲାଙ୍ଗୁଏଜରେ ବତାବାର ଅଛି, ଯେନ୍ 0 and 1 concept ବତାବାର ଅଛି, ବଟ୍ ଆମର ପ୍ରୋଗ୍ରାମଟା ତ ପ୍ରୋଗ୍ରାମିଂ ଲାଙ୍ଗୁଏଜରେ ଅଛି, ପାଇଥନ ଲାଙ୍ଗୁଏଜରେ ଅଛି। ଦେନ୍ ଆମେ ସେନୁ କାଣା କରବାର୍ ଲାଗି ପଡ଼ବା ବିଲେ, ସେହି ହାଇ ଲେଭେଲ ଲାଙ୍ଗୁଏଜର କନସେପ୍ଟରୁ या फिर ସେହି ପ୍ରୋଗ୍ରାମିଂ ଲାଙ୍ଗୁଏଜର କନସେପ୍ଟ କେ ଆମକୁ फिर से କନଭର୍ଟ କରବାର୍ ଲାଗି ପଡ଼ବା। କେନିକେ? ବାଇନାରୀ ଫର୍ମାଟ କେ। ଆଉ ସେହି କନଭର୍ଜନ କରବାର୍ ଲାଗି ଆମେ କମ୍ପ୍ୟୁଟରରେ କିଛିଟା ଟାଇପ୍ସ ଅଫ୍ କାଣା, ଲାଙ୍ଗୁଏଜ ଟ୍ରାନ୍ସଲେଟର କେ ଆମେ ୟୁଜ୍ କରସୁଁ। ତ ସେହି ଲାଙ୍ଗୁଏଜ ଟ୍ରାନ୍ସଲେଟର ଯେନ୍ ଅଛେ, ସେ ଲାଙ୍ଗୁଏଜ ଟ୍ରାନ୍ସଲେଟର କାଣା କାଣା, ଏବେ ଆମେ ଦୁଇ ନମ୍ବର ତାର ଏକ୍ସାମ୍ପଲ ଫର୍ମାଟ ଯେ ଲାଙ୍ଗୁଏଜ ଟ୍ରାନ୍ସଲେଟର ପଢ଼ମା। ଇନ ଏକା ଦେଖ, ଆମେ ଡିସ୍କ୍ରାଇବ କରମା ଏବେ କିଛି ଲାଙ୍ଗୁଏଜ ଟ୍ରାନ୍ସଲେଟର କାଣା କାଣା ଅଛି। ହେଲା ତ କାଁଥି ଲାଙ୍ଗୁଏଜ ଟ୍ରାନ୍ସଲେଟର କି ୟୁଜ୍ କଲା ଜାନି ପାରିଲ? Because ଆମେ ଯେତେବେଳେ ପ୍ରୋଗ୍ରାମିଂ ଲାଙ୍ଗୁଏଜରେ, ଯେତେବେଳେ C, C++ language କିଛି ପ୍ରୋଗ୍ରାମ ଆମେ ଲେଖୁଛୁ, ସେହି ପ୍ରୋଗ୍ରାମ କେ କମ୍ପ୍ୟୁଟର ଅଣ୍ଡରଷ୍ଟେବଲ କରି ନେଇ ପାରେ, କମ୍ପ୍ୟୁଟର ବୁଝି ନେଇ ପାରେ। ତ ସେଥିଲାଗି ଆମେ କାଣା, ଯାହା ବି ଆମେ ଲେଖୁଛୁ, ତାକେ फिर से କନଭର୍ଟ କରମା। କେନିକେ ବିଲେ? ଲାଙ୍ଗୁଏଜ ଟ୍ରାନ୍ସଲେଟର ହେଲ୍ପରେ ତାକେ ବାଇନାରୀ ଫର୍ମାଟ କେ କନଭର୍ଟ କରମା। ତାପରେ କମ୍ପ୍ୟୁଟର ଅଣ୍ଡରଷ୍ଟେବଲ କରି ପାରବା, ତାପରେ ଆମକୁ ଆଉଟପୁଟ ଦେଇ ପାରବା। ତ ବୁଝିପାରିଲ? ତ ଆମେ ଯେନ୍ ଇନ ଲାଙ୍ଗୁଏଜ ଟ୍ରାନ୍ସଲେଟର କି ୟୁଜ୍ କରୁଛୁ, ଇ ଲାଙ୍ଗୁଏଜ ଟ୍ରାନ୍ସଲେଟର ଆକ୍ଚୁଆଲି କାଣା କାଣା ପିଲେ ବୁଝ। ହେଲା ତ ଟୋଟାଲ କମ୍ପ୍ୟୁଟର ଲାଙ୍ଗୁଏଜ ଟ୍ରାନ୍ସଲେଟରରେ ତିନିଟା ଟାଇପ ଅଫ ଲାଙ୍ଗୁଏଜ ଟ୍ରାନ୍ସଲେଟର ଅଛି ପିଲେ। ଟୋଟାଲ ମୁଇଁ ସବୁଥିରୁ କହୁଛେ, ହେଲା, ତିନିଟା। ବଟ୍ ବେସ୍ କରିକିନା ଦୁଇଟା ଲାଙ୍ଗୁଏଜ ଟ୍ରାନ୍ସଲେଟର, ଯେନ୍ଟା କି ଆମେ ହାଇ ଲେଭେଲ ଲାଙ୍ଗୁଏଜ ରୁ କନଭର୍ଟ କରମା। କେନିକେ? ଲୋ ଲେଭେଲ ଲାଙ୍ଗୁଏଜ କେ। ଏଟା ଅଲରେଡି ମୁଇଁ ଟୋଟାଲ ଡିସ୍କ୍ରିପସନ ତୁମକୁ ସବୁ ଲାଙ୍ଗୁଏଜ ଭିଡିଓରେ ଦେଇ ସାରିଛେ ପିଲେ। ତ ଯେନ୍ ମାନେ ସେ ଭିଡିଓ ନି ଦେଖବାର ତାରି, ତ ସେ ଭିଡିଓ କେ ପହଲା ଦେଖି ଦିଅ। ତାପରେ ଇ ଟୋଟାଲ ପୁରା ପ୍ରୋଗ୍ରାମିଂ ଟୁଲ୍ସ ର କନସେପ୍ଟ କେ ପୁରା ଓଭରଅଲ ପୁରା ବୁଝି ଯିବ ପିଲେ। ହେଲା, because ମୁଇଁ ଅଲରେଡି ତୁମକୁ ଡେସ୍କ୍ରାଇବ କରି ସାରିଲିନ, ବସ୍ ସର୍ଟ ସର୍ଟ ଫର୍ମାଟରେ ହାଇଲାଇଟ୍ ପଏଣ୍ଟ ମାନଙ୍କୁ ତୁମକୁ ଏକା ଆଉ ଥରେ ଥରେ ରିପିଟ୍ କରିଦେଉଛେ। ହେଲା ତ ଦେଖ, ଯେ ଲାଙ୍ଗୁଏଜ ଟ୍ରାନ୍ସଲେଟର ଅଛି, ଟୋଟାଲ କେତେଟା ଲାଙ୍ଗୁଏଜ ଟ୍ରାନ୍ସଲେଟର ଆମେ କମ୍ପ୍ୟୁଟର ୟୁଜ୍ କରସୁଁ? There are three types of language translator are used in computer. ହେଲା, କେନ୍ କେନ୍ଟା? ସେଟା ହେଲା ଆସେମ୍ବଲର ଗୁଟେ ହେଲା compiler, and the last one is interpreter. ହେଲା ତ କାଣା କାଣା ଅଛି ବିଲେ ଦେଖ। ଆସେମ୍ବଲର। ଆସେମ୍ବଲର ବେଲେ କାଣା? ଯେନ୍ଟା କି ଆସେମ୍ବଲି ଲାଙ୍ଗୁଏଜ ରୁ କନଭର୍ଟ ହବା ବାଇନାରୀ ଲାଙ୍ଗୁଏଜ କେ। ତ ତାକେ ହିଁ ଗୁଟେ ଲାଙ୍ଗୁଏଜ ଟ୍ରାନ୍ସଲେଟର ଯେନ୍ ୟୁଜ୍ କରସୁ, ତାକେ ଏକା କାଣା କୁହାଯାଏସି? ଆସେମ୍ବଲର କୁହାଯାଏସି। ସର୍ଟ ଫର୍ମାଟ ରେ ଲିଖି ଦଉଛେ, assembly language to binary language. ଯେତେବେଳେ ଆମେ ଆସେମ୍ବଲି ଲାଙ୍ଗୁଏଜ ରୁ ବାଇନାରୀ ଲାଙ୍ଗୁଏଜ କେ କନଭର୍ଟ କରମା, ସେତେବେଳେ ଆମେ କାଣା ୟୁଜ୍ କରମା? ଆସେମ୍ବଲର କେ ୟୁଜ୍ କରମା। ଆଉ ଯେତେବେଳେ ଆମେ କମ୍ପାଇଲର ଆଉ ଇଣ୍ଟରପ୍ରିଟର କେ ୟୁଜ୍ କରୁଛୁ, ସେଟା କାଣା? ସେଟା କେନ୍ ଟାଇପ ଅଫ ଲାଙ୍ଗୁଏଜ ଟ୍ରାନ୍ସଲେଟର? ସେଟା ଦୁଇଟା ଟାଇପ ଅଫ ଲାଙ୍ଗୁଏଜ ଟ୍ରାନ୍ସଲେଟର ହେ, ଯେନ୍ଟା କି ଆମର ହାଇ ଲେଭେଲ ଲାଙ୍ଗୁଏଜ, HLL ଲିଖି ଦଉଛେ ପିଲେ। ହେଲା, ହାଇ ଲେଭେଲ ଲାଙ୍ଗୁଏଜ ରୁ କନଭର୍ଟ କରସୁ ଆମେ କେନିକେ? ଲୋ ଲେଭେଲ ଲାଙ୍ଗୁଏଜ କେ, ଆଉ ଯେନ୍ଟା କି machine level language କେ। ସେତେବେଲକେ ଆମେ ଦୁଇଟା ଟାଇପ ଅଫ ଟ୍ରାନ୍ସଲେଟର ୟୁଜ୍ କରସୁ। ଗୁଟେ ହେଲା compiler and another one is interpreter. ବୁଝିପାରିଲ ପିଲେ? ତ total computer language translator ଯଦି ପଚରାବା, ତ କେତେଟା ଲାଙ୍ଗୁଏଜ ଟ୍ରାନ୍ସଲେଟର ଅଛି? ଟୋଟାଲ ତିନିଟା ଲାଙ୍ଗୁଏଜ ଟ୍ରାନ୍ସଲେଟର ଅଛି। ହେଲା, ଗୁଟେ ହେଲା ଆସେମ୍ବଲର, କମ୍ପାଇଲର ଆଉ ଇଣ୍ଟରପ୍ରିଟର। ଆସେମ୍ବଲର ବେଲେ କାଣା? It convert the assembly language into binary language. Compiler, interpreter କାଣା? It convert the high level language to low level language. ବୁଝି ହେଲା ପିଲେ? ଏଟା ହେଲା ତମର language translator under ଆସିଲା। ଦେନ୍ ନେକ୍ସଟ ଆଉ ଗୋଟେ କାଣା ଆସିଲା? IDE। IDE ର ମିନିଂ ହେଲା କାଣା? ଇଣ୍ଟିଗ୍ରେଟେଡ ଡେଭଲପମେଣ୍ଟ ଏନଭାରମେଣ୍ଟ। ଯେନ୍ ଏନଭାରମେଣ୍ଟରେ, ସିମ୍ପଲ ଜିନିଷ ଦେଖ ପିଲେ, ଇନ ଲେଖା ହେଇଛେ programme development tools ବୋଲିକିନା। ତ programme development tools ବୋଲେ କାଣା? ଯେନ କି ଆମେ ଗୋଟେ ପ୍ରୋଗ୍ରାମ କେ ଡେଭଲପ କରୁଥୁମା, ତାକେ ଏକା programme development tools ବୋଲିକରି କୁହାଯିବା। ତ ପିଲେ, ଇତାର ଫୁଲ ଫର୍ମରେ ଏକା ତାର ମିନିଂ ବାହାରି ଯିବା। ଦେଖ, ଯେନ୍ ଏନଭାରମେଣ୍ଟର ହେଲ୍ପରେ ଆମେ ୱାନ୍ ଟାଇପ ଅଫ ପ୍ରୋଗ୍ରାମ କେ ଡେଭଲପ କରୁଛୁ, ୱାନ୍ ଟାଇପ ଅଫ ସଫ୍ଟୱେୟାର କେ ଏକା ଡେଭଲପ କରୁଛୁ, ତାକେ ଏକା କାଣା କୁହାଯାଏସି? Programme development tools ବୋଲି କୁହାଯାଏସି। ଆଉ ତାକେ ଏକା ଆମେ କାଣା କହୁଛୁ? IDE ବୋଲି କହୁଛୁ। ବୁଝିପାରିଲ ପିଲେ, ମୁଁ କାଣା କହିଲି? ତ ଦେଖ, ଇତାର ଇ ଯେନ୍ ପ୍ରୋଗ୍ରାମ କେ ଡେଭଲପ କରମା ଏବେ ଆମେ, ସେ ପ୍ରୋଗ୍ରାମ କେ ଡେଭଲପ କରବା ଲାଗି ଆମକୁ ତିନିଟା ଟର୍ମ ଦରକାର ପଡ଼ସି। ସେ ଟର୍ମ ମାନେ ଦେଖ କାଣା କାଣା ଯେ, ଗୁଟେ ହେଲା, ୱାନ୍ ଟାଇପ ଅଫ ଟର୍ମ ହେଲା ଏଡିଟର, ଦେନ୍ ହେଲା କମ୍ପାଇଲର, ଆଉ ଗୋଟେ ହେଲା କାଣା? ଡିବଗର। ଡିବଗର। ହେଲା ତ ଇନ ଗୋଟେ ଜିନିଷ ଜାଣିଥ ପିଲେ, ବଗ୍, BUG, bug ବେଲେ ଯେନ୍ କହେସୁ, ବଗ୍ ମିନ୍ସ ହେଲା କାଣା? ଏରର। ହେଲା ତ ଦେଖ, ଯେତେବେଲେ ଆମେ କାଣା ହବା, କିଛି ବି ପ୍ରୋଗ୍ରାମଟେ ଲେଖମା ପିଲେ, କିଛି ବି। ଫଙ୍କସନ୍ ଲେଖୁଛୁ, ଯାହା ବି ଗୋଟେ ପ୍ରୋଗ୍ରାମଟେ ଲେଖୁଛୁ ଗୋଟେ ସଫ୍ଟୱେୟାର ଡେଭଲପ କରବା ଲାଗି ୟା ଫିର୍ ସେଇ ପ୍ରୋଗ୍ରାମକେ ଡେଭଲପ କରବା ଲାଗି, ତ କେନ୍ ଜାଗାରେ ଲେଖବା? ଇଣ୍ଟିଗ୍ରେଟେଡ୍ ଡେଭଲପମେଣ୍ଟ ଏନଭାରମେଣ୍ଟ। ସିମ୍ପଲ ଜିନିଷ ଦେଖ, ଯେନ୍ତା କି ୱାନ୍ ଟାଇପ୍ ଅଫ୍ କାଣା, ଆମେ ଗୋଟେ ୱାର୍ଡ କେ ଲେଖଲା ବେଲିକେ ଗୋଟେ ନର୍ମାଲି ଲେଟରଟେ ଲେଖୁଛୁ ୟା ଫିର୍ ଆପ୍ଲିକେସନ୍ ଲେଖୁଛୁ, ତ ସେ ଲେଟରର ଆପ୍ଲିକେସନ୍ ଲେଖବା ଲାଗି ଆମେ କାହାର ହେଲ୍ପ ନେଉଛୁ? MS ୱାର୍ଡର ହେଲ୍ପ ନେଉଛୁ। ତ ତାକେ ଗୋଟେ କାଣା, ଗୋଟେ ଲେଟରଟେ ଲେଖବା ଲାଗି ଗୋଟେ ୱାନ୍ ଟାଇପ୍ ଅଫ୍ ସଫ୍ଟୱେୟାର କେ ଡେଭଲପ କଲା କି ନି? ଆମେ ଗୋଟେ ସଫ୍ଟୱେୟାର ହେଲ୍ପରେ ଏକା ତାକେ ଲେଖଲା ଆମେ। ତ ଏଇଟା ବି ସେନ୍ତା ଜିନିଷ ପିଲେ, ଯେତେବେଲେ ଗୋଟେ ପ୍ରୋଗ୍ରାମ କେ ଲେଖୁଛୁ, ତ ୱାନ୍ ଟାଇପ୍ ଅଫ୍ ସଫ୍ଟୱେୟାର କେ ଏକା ଡେଭଲପ କରୁଛୁ। ତ ତାର ଲାଗି ଯେନ୍ ଏନଭାରମେଣ୍ଟ ଆମେ କ୍ରିଏଟ୍ କରୁଛୁ, ଯେନ୍ ଏନଭାରମେଣ୍ଟରେ ଏକା ତାକେ ଡେଭଲପ କରୁଛୁ, ତାକେ ହିଁ କୁହାଯାଏସି କାଣା? Program development tools or integrated development environment ବୋଲିକିନା। ତ ସେଥିଲାଗି ଆମେ ତିନିଟା ଟର୍ମ ତାକେ ୟୁଜ୍ କରସୁଁ। ପହଲାଟା ହେଲା କାଣା? ଏଡିଟର। ତାପରେ କମ୍ପାଇଲର, ତାପରେ ହେଲା କାଣା? ଡିବଗର। ଏଡିଟର ବୋଲେ ଯେନ ପ୍ରୋଗ୍ରାମକେ ଆମେ ଏଡିଟ୍ କରମା, ଯେନ ପ୍ରୋଗ୍ରାମକେ ଲେଖି ପାରମା, ଯେ ଏଡିଟ୍ କରି ପାରୁଛି। କମ୍ପାଇଲର ବେଲେ କାଣା? ଯେନ ପ୍ରୋଗ୍ରାମକେ କମ୍ପାଇଲ କରି ପାରମା। ଡିବଗର ବେଲେ କାଣା? ବଗ୍ ମିନ୍ସ ହେଲା ଏରର, ଏରରକେ ସଲଭ କରମା। ତ ପ୍ରୋଗ୍ରାମକେ ଡେଭଲପ କରବାର ଲାଗି, ଓଭରଅଲ୍ ଗୋଟେ ସଫ୍ଟୱେୟାରକେ ଡେଭଲପ କରବାର ଲାଗି ଇ ତିନିଟା କମ୍ପୋନେଣ୍ଟସ୍ ମାନେ କାମ ଦେସି ପିଲେ। ଏଡିଟର ଯେ କାଣା କରବା? ପ୍ରୋଗ୍ରାମକେ ଏଡିଟ୍ କରବା, ପ୍ରୋଗ୍ରାମକେ ଲେଖବା। କମ୍ପାଇଲର ଯେ କାଣା କରବା? ପ୍ରୋଗ୍ରାମକେ କମ୍ପାଇଲ କରତେ ଯିବା। ଡିବଗର ଯେନ୍ଟା କି ବଗ୍ ମିନ୍ସ କିଛି ଏରର ବାହାରିଥିବା, ସେ ଏରରକେ ସଲଭ କରତେ ଯିବା। ତ ଏଇ ତିନିଟା କାମ ସବୁବେଲେ ଆଇଡିଇ ର ଅଣ୍ଡରରେ ଏକା ହବା। ଏ ତିନିଟା ମେନ୍ ଫଙ୍କସନ୍ କେ ସେ ସବୁବେଲେ ୱାର୍କ ନେସି, ୱାର୍କିଂ ରେ ଆନସି। ତ ବୁଝିପାରିଲ? ତ ଟୋଟାଲ ଯେନ୍ ପ୍ରୋଗ୍ରାମଟା ପ୍ରୋଗ୍ରାମିଂ ଟୁଲ୍ସ ଯେନ୍ ଥିଲା ପିଲେ, ଏ ଓଭରଅଲ୍ ପ୍ରୋଗ୍ରାମିଂ ଟୁଲ୍ସ ରେ ମେନଲି ତିନିଟା କମ୍ପୋନେଣ୍ଟ ଏକା ୟୁଜ୍ ହଉଛେ। ଆଉ ସେ ତିନିଟା କମ୍ପୋନେଣ୍ଟ ମୁଇଁ ତମକୁ ଟୋଟାଲ ଡିସ୍କ୍ରିପସନ ଦେଇକିନା ବତେଇଦେଲି। ହେଲା, ଏଇଟା ଭଲସେ ଭିଡ଼ିଓ ଦେଖିନିଅ ପିଲେ। ମୁଇଁ ନୋଟ୍ସ ତମକୁ ହ୍ୱାଟ୍ସଆପ୍ ଗ୍ରୁପରେ ମୁଇଁ ତମକୁ ପ୍ରୋଭାଇଡ଼ କରିଦେମି। ତ ଯେନ୍ମାନେ ହ୍ୱାଟ୍ସଆପ୍ ଗ୍ରୁପରେ ଜଏନ୍ ନି ହେବାର୍ ତାଲି, ତ ମୋତେ ମେସେଜ କରିକିନା ହ୍ୱାଟ୍ସଆପ୍ ଗ୍ରୁପରେ ଜଏନ୍ ହେଇଯିବ। ବୁଝିହେଲା? ତ ଯାହା କିଛି ବି ଯଦି ଡାଉଟ୍ ଥିବା ଏ ପ୍ରୋଗ୍ରାମିଂ ଟୁଲ୍ସରେ, ମୋତେ କମେଣ୍ଟ ସେକ୍ସନରେ ଲେଖିକିନା ବତେଇଦେବ ପିଲେ। ତ ମୁଇଁ ତମକୁ କମେଣ୍ଟ ସେକ୍ସନରେ ଲେଖିଦେବ। ତ ସେଥିର୍ଲାଗି ଯାହା ବି ପ୍ରୋବ୍ଲେମ୍ କିଛି ଥିବା, ତ ମୁଇଁ ତମକୁ ଗୋଟେ ଭିଡ଼ିଓ ସେସନରେ ୟା ଫିର୍ କିଛି କମେଣ୍ଟର ଆନ୍ସର ଦେଇକିନା, ରିପ୍ଲାଏ ଦେଇକିନା ମୁଇଁ ତମକୁ ସଲ୍ଭ କରିଦେବି ଡାଉଟ୍। ଓକେ, ତ ଯଦି ଭିଡ଼ିଓ ଭଲ ଲାଗିଥିବା ପିଲେ, ଭିଡ଼ିଓକେ ଲାଇକ୍ କରିଦେବ। ହେଲା, ତ ନେକ୍ସଟ ଆମେ ଆଉ ଗୋଟେ ଚାପ୍ଟର ଯେନ୍ଟା ପଢ଼ବା, ନେକ୍ସଟ ଆଉ ଗୋଟେ ଭିଡ଼ିଓରେ ତମକୁ ଆପ୍ଲିକେସନ ସଫ୍ଟୱେୟାର ବାବଦରେ ଆଉ ଥରେ ଡେସ୍କ୍ରିପସନ ଦେଇଦେବି। ଓକେ, ଭିଡ଼ିଓ ଯଦି ଭଲ ଲାଗିଥିବା, ଲାଇକ୍ କରିଦେବ। ହେଲା, thank you.